ሰኒ ሙያም ወሰኒ ጻብሓም ሓይሳም መተንስየትና። እግል ዮም ፈጅር ዱሉይ ለሀላ በርናምጅና እግል ነአንብት፣ ሀዘ ሰልፍ እብ አክባር እግል ነስተብዴ። አርእስ አክባር። ሓክም አቅሊም ቅብለት በሐር ቀያሕ ብርጋደር ጀነራል ተክሌ ልብሱ፣ ዲብ ዮም 18 ዩናይር ዲብ ምዴርየት ፍሮ እዳራት ደዋይሕ ዙላ አፍታህ ወፍሮ ለሀላ አዝርአት በጽሐ ወረአይ ሀባ። መፈወድየት ዓዳት ወርያደት ኤሪትርያ ምን ዮም 14 እስክ ዮም 17 ወርሕ ሐቴ ዲብ አሳር ታሪክ ለረከዘ ተእሂል ዲብ አስመረ ነዘመት። አንፋር ማሕበር ተዓውን ክፈፍል ዴሽ 16 ወ70 አማነት ሹሀዳና እብ መሰባል ሐቴ እዴ እግል ንግበእ ቱ ለሀደፍና። እት ሐንቴ ለትብል ስቅራት ዲብ ዮም 18 ወ19 ዩናይር ዲብ አቅሊም ቅብለት በሐር ቀያሕ ዝያረት ወደው። ማለ ለሃ ዮም 19 ዩናይር ዲብ መርከዝ እቅትሳድ ናይጄርያ ላታ መዲነት ሌጎስ እተ ለሀላ ዐነድር ፔትሮል ለጀሬት ብቆት መትፈጃር ወነድ ብዝሓም አንፋር ክምሰል ሞተው ዲባ ወደማር ክምሰል ጀሬት ተሐበረ። እብ መባደረት ሕኩመት አልማንያ ወመነዘመት መጅልስ ቅራን ዲብ ዮም 19 ወርሕ ሐቴ ዲብ መዲነት በርሊን አልማንያ ዲበ ለገብአ ህድግ ሰላም ሊብያ፣ ሜርሐት መትቃውመት ሊብያ አብጠሮት ዘብጥ እት ፍዕል እግል ለአውዕሎ ክምሰል አተፈቀው ተሐበረ። ሕኩመት ቻይና እባ አስክ እላ አስባቡ ወአሻይሩ ሐብሬ ዋድሐት ለኢትረከበት እግሉ፣ እግል ሰልፍ ኢነት ዲበ ዐድ ክምሰል ትረአ ልትሸረሕ ለሀላ ሐዲስ ጅንስ ቄትላይ ቫይረስ ዝያድ 100 ሐዳይስ አንፋር ክምሰል ሐመው እቡ እታ ተአክድ ዲበ ለህሌት ወቅት፣ ሸቀላት ዓፍየት እድንየ ክምሰል ወሰከ ለሸሬሕ ተውሳክ ተአመረ። ለዐበየ ርእስ አክባር ቱ እግል ሰመ ጸንሐኩም፣ ተፋሲሉ እንደ ተለ ልትቀደም። ሓክም አቅሊም ቅብለት በሐር ቀያሕ ብርጋደር ጀነራል ተክሌ ልብሱ ዲብ ዮም 18 ዩናይር ዲብ እዳረት ደዋይሕ ዙላ አፍታ ወፈሮ ለሀላ አዝርአት እተ ለበጽሐ ዲቡ ወክድ ሐረስቶት እግላ ዲበ ሰኔት ደረጀት ባጽሕ ለሀላ አካል እስክ ለአተ መታብዐቶም እግል ሊደው ዲቡ እንዳ አትፋቀዳ፣ ተረት እዳረት ወሰብ ምህነት ሐርስ እግል ትዕበ አትፋቀዳ። ሐረስቶት እስክ ደንጎባ ለወጅብ ጅህድ ሐቆመ ወደው ፍረ ተዕበቶም ክምሰል ኢልሐግሎ ለአሸራ ብርጋደር ጀነራል ተክሌ ልብሱ፣ አርድ ምዴርየት ፈሮ እብ ገበይ ጥውርት ሐቆመ ተሐረሳ፣ ዲብ እተይ ናይለ አቅሊም ሌጠ እንደ ኢገብእ፣ እብ ደረጀት ወጠን ተረት ዐባይ ክምሰል ተሀለ እግሉ ሐበረ። ሐረስቶት ምን ሕኩመት እንደ ኢልትጸበሮ እበ ሀለ እግሎም አላት ወመሻቀይ ሰበት ሐርሰው ወዘርአው ግርሆም ዲብ ፍረ ክምሰል በጽሐ እንደ ሸርሐ፣ እብ ሽቅል ሕበር ዐግምት ወጀራይፍ ዲብ አስነዮት እተ ወድዉ ለህለው ጅህድ እዳረት አቅሊም ለተትሐዘ ሰዳይት ክምሰል ትወደ እግሎም አከደ። መስኡል መክተብ ሐርስ ዲብ ምዴርየት ፈሮ አሰይድ ተስፋይ ተወልደ እግል ኤሬና እተ ለሀበየ ሐብሬ፣ እተ እዳራት ደዋይሕ ዙላ አፍታ ወፈሮ እብ ዓመት 300 ሄክታር ክም ተሐረሰ፣ እተ ለሐልፈት ከረም አውለት ማይ ካፊ ሰበት ሰተ ህዬ ዲብ ደረጀት ወሊድ ወሸዌት ባጽሕ ክምሰል ሀለ እንደ ሐበረ፣ አስክ ለአተ ላኪን ማይ ክምሰል ለአትሐዝየ አፍሀመ። ለበዝሐ ዕፉን ለተርፈ ህዬ ማሼለ ክምሰልቱ ለሐበረ አሰይድ ተስፋይ፣ መጦር ለሐረስቶት ሒን እንደ ዐቅበው ለወደው ጅህድ፣ ውዛረት ሐርስ እግል ኩሉ ለመጽእ ብቆት ዲብ ወግም እንደ አቴት መዳላይ ካፊ ሰበት ወዴት እተይ ሰኒ እግል ልትረከብ ሰእየት ክምሰል ህሌት ሸርሐ። መፈወድየት ዓዳት ወርያደት ኤሪትርያ ምን ዮም 14 እስክ ዮም 17 ዩናይር ዲብ አሳር ታሪክ ለረከዘ ተእሂል ዲብ አስመረ ነዘመት። እትሊ ተእሂል እሊ እብ አሳር ወፈን ለደሐረው ምን ኩለ አቃሊም ወመአሰሳት ዓዳት ለመጽአው ሐድ 65 አንፋር ለመፈወድየት ሻረከው ዲቡ። ለተእሂል እብ ኤሪትርይን ወኢጣልይን ሰብ መቅደረት ለትነዘመ ዲብ ገብእ፣ ዲብ እሊ ናይ አርበዕ ምዔላት ተእሂል ደረሰ ለአሻረካ፣ ዲብ አምር ወአግቡይ ሕፍዘት አሳር ታሪክ ወፈን እተ ክምሰሌሁመ፣ ዲብ ዕቅበት አሳር ለረከዘ ፋይሕ ደርስ ተህየበ። እት መድብኢ ናይለ ተእሂል መፈወድ መፈወድየት ዓዳት ወርያደት ኤሪትርያ ሰፊር ዘመደ ተክሌ፣ እግላ ሰብ መቅደረት ውላድ ጥልያን ናይ ሐምደ ሸሃዳት ሐቆ ለሀባ ደረሳ ዲብ ሽቅሎም ለሰድዮም አምር ወዕልም ራክባም እግል ልግብኦ ለቡ ተሰእየት እንደ ሸርሐ፣ እተ ገብእ ለሀለ በርናምጃት ሕፍዘት ወዕቅበት አሱር መሻረከቶም እግል ለዓቡ አትፋቀዳ። አንፋር መሕበር ተዓውን ከፈፍል ዴሽ 16 ወ70 አማነት ሹሀዳነ እመ ሰባል ሐቴ እደ እግል ንግበእ ቱ ለሀደፈ እበ ለትብል ስቅራት ዲብ ዮም 18 ወ19 ዩናይር ዲብ አቅሊም ቅብለት በሐር ቀያሕ ዝያረት ወደው። ለእብ መናሰበት 30 ሰነት ፊቃዶ ዐመልየት ፈንቅል ወተሕሪር መዲነት ባጽዕ ዝያረት ለወደው ዝያድ 750 ላቶም ምሒርበት ዲብ ድዋራት ገሐቴላይ ለትበነ ከዛን እተ ለበጽሐው ዲቡ ወክድ አግቡይ ሽቅየቱ ለጸብጡ ቅያስ ማይ ወሀደፉ ለከስስ ሸሬሕ እበ እግለ ሽቅል ታብዕ ለህለው ሰብ መቅደረት ተህየበዮም። ቤጽሐትመ እግላ ዲብ ዐማር ፍሩራም ለህለው አንፋር ቅዋት ድፋዕ እግል አትናየቶት ክምሰል ሕራብ ሐት በርዐው እግሎም። ረኢስ መሕበር መትሰዳዳይ መናድሊን ከፈፍል ዴሽ 16 ወ70 መናድል ዐንደብርሃን ፍስሐዬ፣ ምስል ኤሬና እተ ለወደዮ ህድግ፣ አግደ ሀደፍ ናይለ ዝያረት ለልሰርገል ለሀለ በርናምጃት ዐማር ምን ቅሩብ እንደ ረአው፣ እግላ ዲብ ካድም ትሩድ ለልትረከቦ አንፋር አትናያቶት ክምሰል ቱ ሸርሐ። መስኡል ብና ከዛን ገሐቴላይ መሀንድስ ዳንኤል መብራህቱ እብ ጀሀቱ፣ ዲብ ብንየት ትሕትየት ወአሀምየታ ወናይለ መጽእ በርናምጃት እተ ለሀበየ ሐብሬ፣ ለሽቅል እብ መዓወነት ሸሪከት ብናእ በሐር ቀያሕ፣ አፍርዐት ብናእ ወዐማር ቅዋት ድፋዕ ልትከደም ክምሰል ሀላ፣ ምስሉ ለገይስ መሻርዕ ዐማር ነኣይሽ ዲብ ልሰርገል ለሽቅል ሰእየት ዲበ ለተሀይብ ደረጀት ባጽሕ ክምሰል ሀላ አከዳ። ቤጽሐት ሐቆ እድህር ዲብ መቅበረት ሹሀዳ ባጽዕ ሐቆላ ወደዉ ሽቅል ነዳፈት ዲብ ጥዋሎት እተ ለሀለ ተምሳል ሹሀዳ ዕንቦበ ከረው። እት ካልኣይት አምዕል ዝያረቶም ህዬ ምን መዐስከር ቅዋት በሐር ገደም እንደ ትበገሰው ዲብ ግንራሪብ በሐር ቀያሕ ዝያረት ወደው። መሽተሪከት እተ ለሀበው ረአይ፣ እብ መቅደረት ኖስና ገብእ ለሀለ በርናምጃት ዐማር ሐቆ ለሐመደው ክምሰል እሊ ዝያራት አሀምየተ ዐባይ ሰበት ተ፣ ሸባባት እብ ገበይ ንዝምት እግል ለአተላልዉ ክምሰል ወጅቦም ትፋነው። ማለ ለሀ ዮም 19 ወርሕ 1 ዲብ መርከዝ እቅትሳድ ናይጄርያ ላተ መዲነት ሎጌስ እተ ለሀላ ዐነድር ፔትሮል ለጀሬት ብቆት መትፈጃር ወነድ ብዝሓም አንፋር ክምሰል ሞተው ወደማር ክምሰል ጀሬት ተሐበረ። ሰበብ ናይላ ብቆት ለወዴሕ አስክ እላ ለፈግረ ሸሬሕ ረስሚ ምንመ ኢሀላ፣ ብዝሓም ክምሰል ተሓከረው ዲቡ ወካለት አክባር ሮይተርስ እተ ለአፍገረቱ ተቅሪር ተአትአምር። ዲብ ድዋራት ናይለ ብቆት ለዐለየ ብዝሓት መካይን ወአብያትመ ደማር ክምሰል ጀሬት ዲበን ትሸርሐ። እት ናይጄርያ ዲብ ከጥ ፔትሮል ብቆት መትፈጃር ወነድ እግል ልሳድፍ እሊ ናይ ሰልፍ ክምሰል ኢኮን ለልሐብሮ ተቃሪር፣ መብዝሑ ወክድ እግል ስርቅ ፔትሮል እበ ለገብእ አሽቃል ክምሰል ለሐስል ልትሐበር። እብ መባደረት ሕኩመት አልማንያ ወመነዘመት መጅልስ ቅራን ዲብ ዮም 19 ወርሕ 1 ዲብ መዲነት በርሊን አልማንያ ዲበ ለገብአ ህድግ ሰላም ሊብያ፣ ሜርሐት መትቃውመት ሊብያ አብጠሮት ዘብጥ ዲብ ፍዕል እግል ልውዐል ክምሰል አተፈቀው ተሐበረ። ዲባ ገጽ እብ ገጽ ክምሰል ኢዐለ ለትሸርሐ ህድግ ረኢስ ውዘራእ ናይላ እብ መነዘመት ምጅልስ ቅራን ከብተ ለረክበት ዲብ መዲነት ጥራብልስ ለመርከዘ ሕኩመት ሊብያ ፋይድ አስራጅ ወሜርሓይ ናይላ ዲብ እንክር ምፍጋር ጸሓይ ለዐድ ለህለው ቅዋት መቃወመት ጀነራል ከሊፈ ሐፍተር ክምሰል ሻረከው ዲቡ ዔማታት አክባር ሸርሐያ። እምበሎሁማ ሜርሓይት ሕኩመት ጀርመን አንግላ ማርከል፣ አሚን ዓም መነዘመት ምጅልስ ቅራን አንቶኒዮ ጉተሬሽ፣ ረኢስ ሩስያ ቭላድሚር ፑቲን፣ ረኢስ ትርክ ረጀብ ጠይብ ኤርዶጋን ሱዳን፣ ርኢስ ምስር ዐብደልፈታሕ አሲሲ፣ ርኢስ ፈረንሳ ኢማኑኤል ማክሮን፣ ርኢስ ውዘራእ ኢጣልያ አንቶኒዮ ኮንቴ፣ ርኢስ ውዘራእ ብሪጣንያ ቦሪስ ጆንሰን፣ ርኢስ እትሓድ አፍሪቃ ሙሳ ፈኪ፣ ወዚር ካርጅየት አሜሪካ ማይክ ፖምፒዮ እተ ክምሰሌሁማ ወካይል እትሓድ ኤሮጳ ሓድራም ዐለው። ቻንስለር አልማንያ አንጌላ መርከል እተ ለወዴቱ ሙእተመር ሰሐፊ ለፍንጌር ዲብ ክልኤ ለጅሀት ለትባጽሐት እትፋቅየት አብጠሮት ዘብጥ ለአከይ መቅሬሕ እብ ሰላም ወስያሰት እግል ልስከብ ገበይ ለለአጠፌሕ ክምሰልቱ አታመረት። ሕኩመት ቻይና እበ አስክ እላ ሰበቡ ወአሻይሩ ሐብሬ ዋድሐት ለኢትረከበት እግሉ፣ እግል ሰልፍ ኢነት ዲበ ዐድ ክምሰል ትረአ ልትሸረሕ ለሀላ ሐዲስ ጅንስ ቫይረስ ቄትላይ ዝያድ 100 ሐዳይስ ክምሰል ሐመው ክምሰል ተአከደ ሰበት ሸርሐት፣ ለቫይረስ ካልቀ ለሀላ እድንያይት ፈርሀት ዓፍየት ክምሰል ትወቀለት ተአመረ። ለመሻክል ናይ አተንፈሶት እንደ አትላ አስክ ደረጀት ሞት ለለአበጽሕ ቫይረስ፣ እብ ተውሳክ ኦሮት ነፈር ሰበት ሞታ ወዕልብ ሐማይማ ምን ወቀት እት ወቀት እንደ ወስክ ገይስ ሰበት ሀላ፣ ለሸርሐው ሰብ መዝ ዓፍየት ቻይና እግል ራቀቦቱ ገብእ ለጸንሐ ጅህድ ዐውቴሁ ዲብ ሸክ ክምሰል ወደያ ተሐበረ። እብሊ እግል ሰልፍ መረት ዲብ ወርሕ ዲሰምበር ናይ ሰነት 2010 ዲብ ምግብ ቻይና ዲበ ለህሌት መዲነት ውሃን ለትረአ ቫይረስ እቡ ለጸበጠው 136 ነፈር ክምሰል ሰጀለው ለአሸረው ሰብ መቅደረት ዓፍየት ቻይና እብ ዓመት 198 ነፈር እንደ ሐመው ዲብ መራክዝ ዓፍየት ዲብ ሐንተ መራቀበት ክምሰል ህለው ወመታብዐት ገብእ እግሎም ክምሰል ህሌት ለአፍህሞ። ሙአሰሳት ዓፍየት ቻይና ሰበብ ቫይረስ ወአሻይር መቅደረት ዐደዮሁ ምን ነፈር ዲብ ነፈር እበ ለከስስ በሐስ ወዱ ክምሰል ህለው ለሐብሮ። እብ ሚልዮናት ለልትዐለቦ ውላድ ቻይና ሰነት ሐዳስ ናይላ ዐድ ምስል ዐዶም ወአቃርቦም እግል ለሓሉፋ እትለ ሳምን እላ አስክ ለትፈናታ ጀሃት ናይላ ዐድ ወብዕድ ድወል እድንያ ሳፍሮ ሰበት ህለው ለቫይረስ ዲብ ፋይሕ ክፋል ቻይና ወድወል ብዕዳት እግል ኢልዕልዔ ፈርሀት ህሌት። እበ ፈርሀት ሆንግ ኮንግ፣ ሲንጋፖር፣ አሜሪካ፣ ድወል ኤሮጳ ወብዕዳት ድወል ወመዳይን ዲብ መጣራት ፍሑሳት ዓፍየት እግል ሊደያ እንቡታት ክምሰል ህለየ ልትሸራሕ። እበ ሕማም ክምሰል ጸበጠው ምነ ለተአከደው አንፋር ለትነስአ ደም ለቫይረስ አክል አድሕድ ክምሰል ሕማም ሳርስ ናይ አተንፈሶት መሻክል ለሰብብ ክምሰልቱ እሙር ክም ሀላመ ለሐብሮ። ገሌ ምነ እበ ቫይረስ ለጸበጠው አሻይር ሕማም ኒሞንያ በህለት እንትሃባት ሸነቢእ ክምሰል ለርኡመ ተቃሪር ዓፍየት ለአፍህሞ። አክባር ዲበ ለታማም።